ኦሪት ዘኢያሱ ምዕራፍ 4። ወሶበ ተገምሩ ኵሉ ሕዝብ ወዐደዉ ዮርዳኖሰ ይቤሎ እግዚአብሔር ለኢያሱ ንሣእ 12 ዕደወ አሐደ አሐደ ብእሴ እምአሐዱ አሐዱ ነገድ ወአዝዞሙ ከመ ይንሥኡ ሎሙ እምዝየ እማእከለ ዮርዳኖስ እምኀበ ቆማ እገሪሆሙ ለካህናት 12 አእባነ ከዋዋተ ወንሥእወን ምስሌክሙ ወዕቀብወን በበነገድክሙ ኀበ ኀደርክሙ ህየ በሌሊት። ወጸውዐ ኢያሱ 12 ዕደወ እምክቡራኒሆሙ ለደቂቀ እስራኤል አሐደ አሐደ ብእሴ እምአሐዱ አሐዱ ነገድ። ወይቤሎሙ ንዑ ወአምጽኡ ቅድሜየ ወቅድመ እግዚአብሔር እማእከለ ዮርዳኖስ ወንሥኡ እምዝየ አሐተ አሐተ እብነ ወጹሩ ውስተ መታክፍቲክሙ በከመ ኍላቌሆሙ ለ12 ነገደ እስራኤል ከመ ይኩናክሙ ተአምረ ወይንበራክሙ ለዝሉፉ ከመ ሶበ ተስእለከ ወልድከ ጌሠመ ወይቤለከ ምንት እማንቱ እላንቱ አእባን። ንግሮ አንተ ለወልድከ ወበሎ እስመ ነጽፈ ዮርዳኖስ ተከዚ እምቅድመ ታቦተ ሕጉ ለእግዚአብሔር እንዘ ነዐዱ ወይኩናክሙ እላንቱ አእባን ተዝካረ ለክሙ ለደቂቀ እስራኤል እስከ ለዓለም። ወገብሩ ከማሁ ደቂቀ እስራኤል በከመ አዘዞሙ ኢያሱ ወነሥኡ 12 አእባነ እማእከለ ዮርዳኖስ በከመ አዘዞ እግዚአብሔር ለኢያሱ። ወሶበ ተገምሩ ዐዲወ ደቂቀ እስራኤል ተዐቀብወን ምስሌሆሙ ውስተ ተዓይኒሆሙ ወሤምወን በህየ። ወአቀመ በህየ ኢያሱ ካልአተ አእባነ 12 ውስተ ዮርዳኖስ ውስተ ውእቱ መካን ኀበ ቆማ እገሪሆሙ ለካህናት እለ ይጸውሩ ታቦተ ሕግ ወሀለዋ ህየ እስከ ዮም ወእስከ ዛቲ ዕለት። ወቆሙ ካህናት እለ ይጸውሩ ታቦተ ሕግ ማእከለ ዮርዳኖስ እስከ ፈጸመ ኢያሱ ኵሎ ዘአዘዞ እግዚአብሔር ከመ ይንግሮሙ ለሕዝብ ወአፍጠኑ ዐዲወ ሕዝብ። ወሶበ ተገምሩ ዐዲወ ሕዝብ ዐደወት ታቦተ ሕግሂ ወእልኩሂ አእባን እለ ቅድሜሆሙ ወዐደዉ ደቂቀ ሮቤል ወደቂቀ ጋድ ወመንፈቀ ነገደ ምናሴ ርሱያኒሆሙ ቅድመ ደቂቀ እስራኤል በከመ አዘዞሙ ሙሴ 400 ቅኑታኒሆሙ ለቀትል ዐደዉ ቅድመ እግዚአብሔር ከመ ይትቃተልዋ ለኢያሪኮ ሀገር። ወበይእቲ ዕለት አዕበዮ እግዚአብሔር ለኢያሱ በቅድመ ኵሉ ደቂቀ እስራኤል ወፈርህዎ ከመ ሙሴ አምጣነ ሕያው ውእቱ። ወይቤሎ እግዚአብሔር ለኢያሱ አዝዞሙ ለካህናት እለ ይጸውሩ ታቦተ ከመ ይፃኡ እማእከለ ዮርዳኖስ። ወአዘዞሙ ኢያሱ ለካህናት ወይቤሎሙ ፃኡ እምዮርዳኖስ። ወኮነ ሶበ ወፅኡ ካህናት እለ ይጸውሩ ታቦተ ሕጉ ለእግዚአብሔር እማእከለ ዮርዳኖስ ወኬዱ በእገሪሆሙ ውስተ ምድር ሮጸ ማየ ዮርዳኖስ ወገብአ ውስተ መካናቲሁ ወሖረ ከመ ትካት ወበጽሐ እስከ ድንጋጊሁ። ወአመ 10 ለሠርቀ ቀዳሚ ወርኅ ወፅኡ ሕዝብ እምዮርዳኖስ ወግዕዙ ውስተ ገልገላ መንገለ ሠርቀ ፀሐይ እምኢያሪኮ። ወአቀሞን ኢያሱ ለእማንቱ አእባን 12 ውስተ ገልገላ። ወይቤሎሙ ኢያሱ ለደቂቀ እስራኤል ሶበ ተስእሉክሙ ደቂቅክሙ ወይቤሉክሙ ምንትኑ እላንቱ አእባን ዜንውዎሙ ለደቂቅክሙ ወበልዎሙ እስመ ከመ የብስ ዐደውናሁ ለዝንቱ ዮርዳኖስ እስመ አይበሳ እግዚአብሔር ለማየ ዮርዳኖስ ቅድሜነ እስከ ነዐዱ በከመ ገብራ እግዚአብሔር ለባሕረ ኤርትራ እንተ አይበሳ እግዚአብሔር አምላክነ እምቅድሜነ እስከ ኀለፍነ ከመ ያእምሩ ኵሉ አሕዛበ ምድር ከመ ጽኑዕ ውእቱ ኃይሉ ለእግዚአብሔር ወከመ ትፍርህዎ አንትሙኒ ለእግዚአብሔር አምላክነ በኵሉ ግብሩ።